ကျွန်တော်တို့ဒီဟွန်စင်ကိုတောက်ထောက်ကြည့်ပါလို့ပြောလိုက်တဲ့အခါမှာဟွန်စင်ကသူ့လက်မျက်လုံးပါမှာပဲအာဒီဟွန်စင်ရဲ့ပေါ့နော်သူ့ရဲ့ page တွေ official page တွေမှာမြန်မာပြည်သူပြည်သားတွေတော်တော်များများကတွားပြီးတော့မှ reject လုပ်တာတွေ against လုပ်တာတွေသူမြင်မှာပဲเนาะတော်တော်များများကိုသူတို့မြင်မှာပဲเนาะ reject လုပ်တာတွေမြန်မာနိုင်ငံကိုဒီဟွန်စင်ကိုလာတော်ကိုမြန်မာပြည်သူပြည်သားတွေမကြိုက်ဘူးဆိုတာကိုဟွန်စင်လည်းမြင်မဲ့အပြင်ဟွန်စင် page ကိုလည်းဒါကမ္ဘာမီဒီယာအသီးသီးကစောင့်ကြည့်ပါပဲเนาะကမ္ဘာမီဒီယာအသီးသီးကနေစောင့်ကြည့်ပြီးတော့မှဟွန်စင်ရဲ့ page ရဲ့အောက်မှာမြန်မာပြည်သူပြည်သားတွေမှတ်ထားတဲ့ကိစ္စတွေအားလုံးကိုဒါတောက်ထောက်သွားကြည့်ကြမှာပဲเนาะအရှူရှူအကုန်လုံးကတောက်ထောက်ကြည့်ကြမှာကြည့်ပြီးတော့မှဒါဟိုစင်မြန်မာနိုင်ငံသွားတဲ့အခါမှာမြန်မာပြည်သူပြည်သားတွေကသူ့ကိုကြိုက်တယ်မကြိုက်ဘူးဆိုတာကိုကဘာကြီးကလည်းသိနေတော့ပြီเนาะအဲကဘာကြီးကလည်းသိနေတော့ပြီเนาะပြမဟိုစင်မြန်မာနိုင်ငံမှာအခုခြေချတဲ့ကိစ္စတွေနောက်ဟိုစင်ကနေပြမအခုမြန်မာပြည်မှာရှိရောက်နေတဲ့ကိစ္စတွေအားလုံးကဒါကဘာမီဒီယာတွေကလည်းစောင့်ကြည့်မှာပဲနောက်ကုလသမဂ္ဂကလည်းစောင့်ကြည့်မှာပဲเนาะနောက်ကဘာတန်တမကြီးကပုံကိုယ်တွေအားလုံးကလည်းစောင့်ကြည့်မှာပဲဒါဘုံမေလင်းလေးပြောရမယ်ဆိုလို့ရှိရင်တော့ဟွန်စင်ဒီမြန်မာနိုင်ငံလာတာဒီမအောင်မြင်ပါဘူး။ဘာဖြစ်လို့မအောင်မြင်ဘူး။ဘာဖြစ်လို့လဲဆိုတော့ပြည်သူအင်ရှင်ဖြစ်တဲ့ပြည်သူပြည်သားတွေကိုယ်တိုင်ကိုယ်ကဒီဟွန်စင်ကိုဒါကန့်ကွက်တယ်ရှုံ့ချတယ်။နိုင်ငံကြီးမှာပြည်သူသာအဓိကပဲ။အဲ့တော့ပြည်သူလက်ခံလားမလက်ခံဘူးလားဆိုတာဟွန်စင်ရဲ့အောက်မှာ base အောက်မှာတွားကြည့်လိုက်တာနဲ့သိတာတယ်။နော်နည်းနည်းနော်နော်မဟုတ်ဘူး။အများကြီးမြန်မာနိုင်ငံသူမြန်မာနိုင်ငံသားတွေကနေပြီးတော့မှသွားပြီးတော့မှကန့်ကွက်ထားတယ်ဆိုတော့တွေ့ရတယ်။ဒါပေမဲ့ဟွန်စင်ကမဖြစ်မနေမြန်မာနိုင်ငံကိုသူလာရလိမ့်မယ်။ဘာဖြစ်လို့ဟွန်စင်ကမြန်မာနိုင်ငံကိုသူလာရမလဲဆိုလို့ရှိရင်အကြမ်းဖက်စစ်ကောင်စီတွေနဲ့သူတို့ပူးပေါင်းပြီးတော့မှလှုပ်ဆောင်ထားတဲ့စီးပွားရေးကိစ္စတွေလည်းရှိတယ်။နောက်အကြမ်းဖက်စစ်ကောင်စီနဲ့ပူးပေါင်းပြီးလှုပ်ဆောင်ထားတဲ့စီးပွားရေးတွေလည်းရှိတဲ့အခါကျတော့အဲ့ဒီကိစ္စတွေကသာသူတို့စင်ရှင်းစရာကိစ္စတွေရှိမယ်။ timing စရာကိစ္စတွေရှိမယ်။မလာလို့လည်းမဖြစ်တဲ့အနေအထားမျိုးတစ်ခုဖြစ်တယ်။နော်။အဲ့တော့ဟွန်စင်ကအကြမ်းမတ်စစ်ကောင်စီနဲ့ဆက်ပြီးတော့မှပူးပေါင်းသွားမလား။ဒါမှမဟုတ်လို့ရှိရင်ဒီဟိုဟာပေါ့ဆက်ပြီးမြန်မာပြည်မှာသူခြေချလို့တော့မရတော့ဘူး။ဒီပုံစံတိုင်းဆိုလို့ရှိရင်မရအောင်ခြေချလို့ရမှာမဟုတ်ဘူး။ဘာလို့မြန်မာပြည်သူပြည်သားတွေကလက်မခံဘူးအခုဟွန်စင်ကိုလက်မခံရဲ့ဂျားတဲကကိုပဲဟွန်စင်ကဆက်ပြီးတော့မှရှိတိုးမယ်ဆိုလို့ရှိရင်မြန်မာနိုင်ငံမှာဟွန်စင်နဲ့အကြမ်းမတ်စစ်ကောင်စီတို့လုပ်ကင်ထားတဲ့လုပ်ငန်းတွေကိစ္စတွေအားလုံးကိုမြန်မာပြည်သူပြည်သားတွေကအခုတော့မြည်လံပြလိုက်ပါပဲမြည်လံမှာဘာလို့ပြည်သူကိုဒေါသထွက်အောင်လုပ်နေကြတာသူတို့ရဲ့လုပ်ပုံကံပုံတွေအားလုံးကနိုင်ငံကြီးဆိုတာပြည်သူကိုထိန်းတက်ရတယ်ပြည်သူကလည်းထိမ့်တယ်အခုကသူတို့လုံနေတဲ့ဒီအကြမ်းမတ်စစ်ကောင်စီလုံနေတဲ့ပုံစံကဘာလဲဆိုလို့ရှိရင်ပြည်သူလူထုကိုပို့ပြီးတော့မှဒေါသထွက်အောင်လုပ်တယ်ပြည်သူလူထုကိုပို့ပြီးတော့မှစိတ်တူအောင်လုပ်တယ်ပြည်သူလူထုကိုပို့ပြီးတော့မှအကြမ်းဖက်တာတွေသူတို့တွေကပို့ပြီးတော့မှလုပ်ပြန်တယ်အခုစဉ်းစားကြည့်ဘလို့မှသူတို့အောင်မြင်နိုင်စရာအကြောင်းမရှိဘူးဘာလို့ဆိုပြည်သူပြည်သားတွေအားလုံးကအကုန်လုံး reject လုပ်တာပြည်သူပြည်သားတွေ reject လုပ်တဲ့အထက်ကကိုကပြည်သူပြည်သားတွေတလောက်တိတော့လုံးဝမကြိုက်ဘူးမကြိုက်ဘူးဆိုတဲ့ဟာကိုညှင်းဆန်တဲ့ဂျားလေးကကိုကသူတို့အဲ့လိုမျိုးလုပ်တဲ့အတွက်ကြောက်မလို့ဟိုသူတို့ ਨੇ ပတ်သက်တဲ့လုပ်ငန်းတွေတော်တော်များများတည်ပြည်သူပြည်သားတွေအားလုံးကဘင်းဘွိုင်းကောက်လုပ်မှာပေါ့နော်ဘွိုင်းကောက်လုပ်မယ်ပြီးလို့ရှိရင်စန့်ကျင်တာတွေလုပ်မယ်ပြီးလို့ရှိရင်ပြည်သူပြည်သားတွေအားလုံးက reject တွေပါတယ်အကောလုံးကိုလုပ်မယ်အဲ့ဒါကိုတွေ့ရတယ်အဲ့တော့မြန်မာပြည်သူပြည်သားတွေရဲ့အနေအထားလုံးဝမရောက်တော့ပြောနေတယ်ပြောနေရင်တန်တိုင်းနဲ့ဒီလိုမျိုးဟိုမကြိုက်တဲ့အပြုမူနဲ့လာပြီးတွေ့တယ်ဆိုလို့ဆိုကြဲဟာဒါသူတို့ဒါပေမဲ့ကျွန်တော်ထင်တယ်ဘောနော်ဟွန်စင်ကတကယ်ဆိုသူလဲလာချင်မှာတော့မဟုတ်ဘူးဒါပေမဲ့အကြမ်းမတ်စစ်ကောင်စီနဲ့လှုပ်ထားတဲ့ကိစ္စတွေရှိမယ်လीနော်ဟိုမိုင်းတဲ့တာဝါတိုင်းတွေကိစ္စရင်းလည်းရှိမှာပေါ့เนาะသူတို့ရဲ့အချိုးစီးပွားပူပေါင်းတဲ့ကိစ္စရင်းလည်းရှိမှာပေါ့အဲ့တော့အဲ့ဒီကိစ္စရင်းလည်းပါနိုင်တာပေါ့เนาะဘတ်ပေါင်းစုံပါနိုင်တာပေါ့အဲ့တော့
ถ้าตัวเส้นสายจะไม่ได้ทำไมตีชาลาการ์อาจารย์พักเก่าเนี่ยชิ้นนี้ลาดูได้อาจารย์พักบุ๋ยอาจารย์พักบุ๋ยตัวนั้นดูได้อาจารย์พักแต่นี่ล่ะนี่เนี่ยตัวส่งตัดนายเนี่ยไปนี่พิจารณานายเสียจังหวะถ้ารีเวชีวันเรามีมาปีดูปีได้ยารอตัวผ่านนี่เลือดเลยบริลี่เลือดเลยสระมีแรงเบี้ยมาเท่าๆตัวตัวชาจามาเลยเนาะมีแรงมีชามาดีกี่สายอารมณ์ปีดูอ่ะเราว่าไม่เอาบูโซพยองไม่ดีเนี่ยมาปีดูปีได้เสร็จเด็กก็ไม่เอาบูโซยิ่งเราว่าพยองไม่ดีอารมณ์มีแรงชามาไอ้ดีดอกหุ่นเซิงกูเท่าๆจีบ่าเนาะหุ่นเซิงกูบาร์ร้องมาเลยเท่าๆจีบ่าหุ่นเซิงกูเราว่าลุ่มไปเนี่ยดีเช่นมาจันทร์รู้ว่าเปียวดีหุ่นเซิงเนี่ยเป็นแต่เปียวมาจันทร์รู้เนี่ยอารมณ์อ่ะทำไมยาวนี่เปลี่ยนละมาน้องหุ่นเซิงเนี่ยเป็นแต่สีวายเดียวเปลี่ยนสังจีบ่าลีลาว่าปีลูกเสียงหุ่นเซิงเนี่ยเป็นแต่อาจารย์นี่เจ้าลีลาเปียวมาจันทร์รู้เปลี่ยนเปียวลูกป่ะแล้วดีคุณนายไงยี่อะไรยามาบีมาปีดูดูดูว่านายไงเนี่ยสิเปลี่ยนตัวละเพื่อแต่ตัวจ้ามาเข้าบุษโลเซียงปีดูเฉยเฉยดีเลยมาเข้ามาหาโซโลเซียงปีดูดูเฉยเฉยดีเปียวมาตามเปียวมาอาพี่ชาไรเนี่ยคิดจีกูเช่าชิดว่าวิลูต้องตัดลูกยาเลยเนาะอาจารย์ปีดูปีดามาใจเด็กไอ้สาวเลยกูเลวลูไม่เอาปีดูปีดามันเนตเด็กไอ้สาวเลยกูเลวลูไม่อยากบาปูอะไรจะมามีบ่มาเนาะกูมีอะไรมาตื่นจริงจ้าจะทบทวนตัวละก็รู้มาอะไรเลยมีเอาเลือดสียาทาสีมาเกี่ยมายินดีมีอะไรอย่างหุ่นสามาสียาทาตันเลยสิจ้าเงาหรือยมีแต่จะรับเจอเลยพี่ไหนล่ะมาอะไรมีเอาเลี้ยสิยินดีมีอะไรจ้าที่อาจารย์มาสิ่งของสิ่งที่สุดละการยาละกงมือละการพี่ลูกชิ้นกงลูกดานอ่ะโอ้มีเอาโมเปียโนมาลงโมเปียโนมาอากงเดมพอนายเนี่ยที่อาจารย์มาสิ่งของสิ่งที่ก็มีเอาสุดว่าเวดีเลยเนาะไอ้เราคำนั้นรู้อาจารย์มาสิ่งของสิ่งตั้งชื่ออะไรปงปงเปลวเกเรขี้งูอะไรขี้งูอะไรปงเปลวละวะไปแล้วเราประมาณตั้งสิ่งนู้นเลยปงเปลวเกเรคำนั้นรู้อาจารย์มาสิ่งของสิ่งปงเปลวอะไรอยู่เช่นไรปะเนาะทุกอย่างไหนเงาลีลาปะทุกอย่างไหนเงาลีลาอธิการเอ็นนี่น่าจะไหนเงาลีลาท้ายดีเบ็ดออกมาปงปงมาเปลวท้ายอ่ะเท้าเสาะกูแล้วเผาเดะตราเสาะเดะตะเกียร์เล่าเดะเนาะอะไรคำนี้รู้อาณาเสียชิ้นนี้ชิ้นจริงหรือว่าทายาอาณาเสียนี้อะลุลุตีเลยคำนี้รู้อาจารย์มาสิ่งของสิ่งเป็นหน้าชาวยามเลยคำนี้รู้ไล่ปีรมาชาวนี่ละเส้นทางว่าสามสิบอาณาเสียชิ้นนี้ชิ้นหรือว่าคำนี้รู้เอาแต่จ้าเลยอาณาเสียไอ้ที่เดียวมาป่าเลยจ้าละเนาะทายมาชิ้นนี้เลยอาณาเสียงอะพี่ผมหูเล็ดด้วยเราสู้อาณาเสียงเช่นนี้เสียงบิดออกมาคำนี้รู้เปล่าไหมสโลเชนไทยมาเสียงนี่แหละอาณาเสียงเนี่ยเท่เราเลยเนาะคำนี้รู้อาจารย์มาสิ่งของเสียฟูเบดูเสียงอะไรก็ยามเลยเปลือยล้วมเลยเราไม่มาบิดูบิดาดีกว่าเปลือยมีจงขันขันยามเลยไอ้ที่กวาดดีไปคำนี้รู้ไรเส้นสานเนี่ยสู้สอรีบ้าเนี่ยบางคนเนี่ยสู้เบียดตาคำนี้รู้ดีดีไม่มาไหนก็เอาโชคแก่บีบีดีเช่นมาเราไม่มาไหนก็ยี่กูไม่มาบิดูบิดาดีกว่าไปเต้าเวสัยอยู่ตัวอะไรไหมปีดูแล้วมาเสียชาเลยเนี่ยมาในแกงอ่ะปีดูดูดูโอชูเดินแล้วมาเสียชาเลยคำนี้รู้อาจารย์มาเสียกองเสียแล้วมาเล่าว่าเสียมชาเปล่าสู้สอรีวะเนาะเราคำนี้รู้ดีชีสัตตูรู้เช่นเนาะคำนี้รู้มาเดต้าตาวานายเปียสีเดือดเลยคำนี้รู้อาจารย์มาเสียกองเสียกูหุ่นเซ่ฮัลโหลโอ้มาเดต้าวานายเปียสีขยันละคำนี้รู้มันมาเต็มละคำนี้รู้ตอนนี้พ่อมีเนี่ยเหนียวเรียกองเนี่ยအခုဖွင့်စင်လာတာဆိုတော့သူရဲ့မိုင်းတဲ့ကိစ္စတွေရင်းနှီးမြှုပ်နှံတဲ့ကိစ္စတွေအားလုံးဆုံးရှုံးမှုတွေညားနေတဲ့ကိစ္စတွေအားလုံးအဲ့ဒါတွေလည်းဆွေးနွေးဖို့အတွက်လာတာဘာမြေအောက်ယထာလျက်စစ်စီမံကိန်းမှာရင်းနှီးမြှုပ်နှံဖို့အတွက်စိတ်အားတွေပါလိထက်တန်တာတွေလာပြောပြနေတာမဟုတ်ဘူးเนาะဟုတ်ပြီလားပြည်သူလူထုကိုခိုးဘာလဲမလိမ့်တပတ်နဲ့ခင်ဗျားတို့တွေဒီလုံမနေနဲ့เนาะအဲ့တော့ဟိုဆင်ရသူ့ရဲ့စီဝါရေးတွေအရန်ကိုမြန်မာနိုင်ငံမှာယိုင်နေလို့ကြည်မကောင်းလို့လာတာခင်ဗျားတို့အကြမ်းမဆင်ကောင်းစီနဲ့ပတ်သက်ပြီးရင်းနှီးမြှုပ်နှံမှုလာတာမဟုတ်ဘူးအဆောက်ယူထားပြီးမျောလီရနေချင်းနေချောက်ပြီးထဲမနေနဲ့